ଜୁହାର ସମସ୍ତଙ୍କୁ, କେନ୍ତା ଅଛନ୍ ଆପଣମାନେ? ବହୁତ ଦିନ ହେଲାନ ଭିଡ଼ିଓ ନାଇଁ ବନେଇଥାଇ, କିନ୍ତୁ I got motivated today. ଦେଖୁନ୍ ମୋର୍ କେଡ଼େଟେ ଗଛ୍ ଆଉ ମାୟା ଦେଖୁନ୍। ତ ମୁଇଁ ଭାବଲି ଆପଣମାନଙ୍କୁ ଦେଖାମି। ଏଟା ଢାକି ଦେଇଥିଲୁ, ନାଇଁ ହେଲେ ମାଙ୍କଡ଼ମାନେ ନେଇଯାଏସନ୍। So Nitara, let's pluck it. Yes. Yes. मेरे हाथ से, माता के हाथ से। चलो। फर्स्ट अमरूद। ଆଉ ଏଟା ଆମେ लड्डू गोपाल के, नहीं, ऐसे ही तोड़ लो, घुमा के। हाँ, गिराना मत। ଆଉ ଏଟା ଆମେ ଆମର୍ ଗୋପାଲ କେ ଭୋଗ ଲଗାମୁ। ପହେଲା ମାୟା ଏ ଆମର୍ ଗଛର୍। ଗୁଟେ ମାୟା ହେଇଥିଲା ଏଟକି ବଡ଼ଟେ, କିନ୍ତୁ ଏ ଦେଖୁନ୍ କେଡ଼େ ସୁନ୍ଦର ମାୟା ହେଇଛେ। ଆଉ ଚାଲୁନ୍ ଗୁଟେ କ୍ୱିକ୍ ଟୁର୍ଟେ ଦେମି। ବହୁତ ଦିନ ପରେ ଘରକେ ଆସିଛେଁ, ଛୁଟିରେ ଯାଇଥିଲି। କ୍ୱିକ୍ ଟୁର୍ଟେ ଦେମି। ବହୁତ କିଛି, ଟିକେ ଅବାଗିଆ ହେଇଯାଇଛେ। ଇହାଦେ କିଛି ଦିନ ଘରେ ରହମି ବେଲେ ଏଟା ସବୁ ଠିକ୍ କରମି। ବର୍ଷା କୋଙ୍କଣରେ ଆରମ୍ଭ ହେଇଗଲାନ। ଆଉ ଏଟା ଦେଖୁନ୍, ଜହ୍ନି, କରଲା, କାକେଡ଼ ଗଛ୍ ମାନ ବଡ଼ ବଡ଼ ହେଇଯାଇଛେ, କିନ୍ତୁ ମୁଇଁ ଇଟା ମାନକୁ ସବୁବେଳେ ବାଗେଇକିରି ରଖ୍ସି, ବାନ୍ଧି ବୁନ୍ଧାକିରି, କିନ୍ତୁ ମୁଇଁ ନାଇଁ ଥେଇ ଯେହେତୁ, ଆଉ ମାଲି ନିଜର ମନେ ମନେ ବେଶୀ କିଛି କରି ନାଇଁ ପାରେ। ଏ ଦେଖୁନ୍, କାକେଡ଼ ହେଇଛେ ଉପରେ। ଏଟା ସେ ଯେନ୍ ଲଙ୍ଗ ଭେରାଇଟିର କାକେଡ଼ ହେଟା ହେଇଛେ, ଆଉ ବହୁତ ଜଲ୍ଦି ବି ବଢ଼ସି ଇଟା ମାନେ, ଭଲ୍ ବି ଲାଗ୍ସି, ଏକଦମ୍ ଫ୍ରେଶ୍। ଭେଣ୍ଡି ବହୁତଟେ ଅଛେ, ଭେଣ୍ଡି ଆଜି କିଛି ସବଜି ନାଇଁ ଥାଇ, ତ ଭେଣ୍ଡି ବନାମି। ଆଉ ଏ ଦେଖୁନ୍ ଗୁଟେ ଭେଣ୍ଡି, ଇତାର ବୀଜା ରଖମି, ଏଟା ବହୁତ ବଢ଼ିଆ ଭେଣ୍ଡି ଆସିଛେ। ଏଟା ଭାଙ୍ଗି ବି ଗଲାନ, ଏଟା ନାଇଁ ହେଇପାରେ ବେଲେ ଲାଗୁଛେ। ଆଉ ଭାଜି ଶାଗ୍ ବି ବନାମି। ଦେଖୁନ୍, ଆଜି ମୋର୍ ପାଖେ କିଛି ସବଜି ନାଇନ, କିନ୍ତୁ ଭାଜି ଆଉ ଭେଣ୍ଡି ଦୁଇଟା ତୁଡ଼ା ହେଇଛେ, ଆଉ ଦୁଇଟାର ମୁଇଁ ସବଜି ଆଜି ବନେଇଦେମି। ତ ଘରେ ଗାର୍ଡେନ ଥିଲେ ଆପଣମାନଙ୍କର ପାଖେ ସବୁବେଳେ କିଛି ନା କିଛି ପରିବା ରହେବା। ଏ ଦେଖୁନ୍, ଆଉ ମୁଇଁ ଦେଖାମି, ଗୁଟେ ବୁରୋ ଗଛଟେ ବି ଆନିଥିଲି, ଏଟା ସେ ବଡ଼ ବଡ଼ ବୁରୋ ଗଛ ହେ, ଯେନ୍ଟା ମୁଇଁ ଇହାଦେ ଲଗେଇଛେଁ। ଆଉ କିଛିଟା ସ୍ପେଶାଲ ଯେନ୍ଟା ଅଛେ, ହେଟା ହଉଛେ ବ୍ରହ୍ମ କମଲ। ଦେଖୁନ୍, ରାତି 12 ବଜେ ଫୁଟସି ଇ ଗଛଟା, ଯେତେବେଲେ ଫୁଲ୍ ହେବା ହେତେବେଲେ ଦେଖାମି। ଏଟାକେ ବ୍ରହ୍ମ କମଲ କହେସନ୍। ଇ ଗଛଟା ମୁଇଁ ଗୁଟେ ନୂଆ ଆଣିଥିଲି। ଆଉ ରୋଜମେରୀ, ମତେ ତାର୍ ପତ୍ରଟା ବହୁତ ଭଲ୍ ଲାଗ୍ସି ଆଉ ବହୁତ ବଢ଼ିଆ ବାସ୍ନା, ତ ଏଇ ରୋଜମେରୀ ଗଛଟା ମୁଇଁ ଆଣିଥିଲି। ଆଉ କେନ୍ତା ଚାଲିଛେ ଆପଣମାନଙ୍କର ଛୁଆମାନଙ୍କର ଛୁଟି? ମହାରାଷ୍ଟ୍ରରେ ସରିଗଲାନ, ଜଲ୍ଦି ସ୍କୁଲ ଖୁଲବା। ତ ଆମେମାନେ ସବୁ we are gearing up for getting back to school and life being getting back to normal. ଆଉ ଏଟା ଦେଖୁନ୍, ମନ୍ଦାର ଫୁଲ୍ ଇନୁ ଯେନ୍ତା ହେସି ଆଉ ଜେଡ଼େ ଜେଡ଼େ ହେସି, କେନ୍ସିନୁ ନାଇଁ ହୁଏ। ଦେଖୁନ୍ ତ କେଡ଼େ ସୁନ୍ଦର ହେଇଛେ। ଆଉ ଇ ଗଛଟା ଦେଖୁନ୍ କେଡ଼େ ବଢ଼ିଆ ହେଇଛେ। Thank you so much for watching my videos. Thank you. Bye bye.